መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ክማ ልሙድ ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ አርእስ አክባር። እት አቅሊም ምግብ እግል ዝክረት 20 ጁን በራምጅ ፈን ወኬወ ዐማር ሰርገለ። እድንያይት አምዕል ጋብሆት ባዶብ ወጀሐር ዘከረት። ዲብ ካርጅ ለነብር ኤሪትርይን እግል ረዓየት ዓይለት ሹሀዳ ሰዳየት ግሩሽ ወደው። ኢራን ምስል ድወል ላቲን አሜሪካ ወምስል ኩባ እትፋቅ ፈርመት። ተድሪብ አምሪካ ወግብለት ኮርያ ለአፍራያ ግብለት ኮርያ ባሊስቲክ ሚሳይል ጀረበት። እትለ ወርሕ ጎና ለትወቀለት ቅያስ ሐፋነት ክምሰል ሰጀለት ተቃሪር ሜትሮሎጂ ሐበረ። ሓይሳም ሙተቅብለትና ምን አርእስ አክባር ተፋሲል አክባር። እት አቅሊም ምግብ እብ መናሰበት ዝክረት 20 ጁን አምዕል ሹሀዳ ኤሪትርያ በራምጅ ፈን ወዝክረ ሐበን ክምሰልሁመ ኬወ ዐማር ትሰርገለ። አንፋር ውዛረት አዕላም እት ዮም 13 ጁን ዲብ ቃዐት ሀገር ሜድያ ዲብ ለነዘመው በራምጅ ቀላየት 20 ጁን ተርጀመት እስትሽሃድ ወፊና ሹሀዳ ለልርኤ አሽዓር፣ ቅሰስ ወሞሲቃት ለከምክም በራምጅ ቀርበ። አንፋር መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ እት ዮም 15 ጁን ለአዳለው እለ መስል በርናምጅ ህዬ፣ ለሐልፈ ምስትንክር ፍራስ ክምሰልሁመ ዌርሳይ ለረፍዐ አማነት ለወክል ዕፌ ቡ ለተለ ዐለ። እት ዮም 10 ጁንመ መሕበር መትሰዳዳይ ክፈል ዴሽ 716 ዲብ ድዋራት ማይ ድምነት እብ በራምጅ ዓዳት ወፈን ከስከሶት ዕጨይ ለተሌ ዝክረት 20 ጁን ወደው። እብ ጀህት ብዕደት ሸቀለ ዐንበርበብ ሸር ካምፓኒ ዲብ እዳረት ደዋይሕ ገረሚ፣ ምዴርየት ሰረጀቃ፣ ደረሰ ኩልየት ዕሉም ዓፍየት አሮተ፣ ዲብ ሐረት ኩልየቶም አንፋር ሸሪከት መዋሰላት ዕጨይ ከስከሶት ወአስተዮት ማይ ክምሰልሁመ ወራታት ብዕድ ሰርገለው። መሻርከት ለቀደሙ ረአይ፣ እግል ዝክረት ሹሀዳ ዲብ ለትነዘመ ወራታት ማእቶት ሻረኮቶም ሐበን ክምሰል ልሰምዖም ሐቆለ ሸርሐው፣ እብ ወክድ ወክድ ለሸቱሉ አሸትል ዕጨይ ዲብለ ተትሐዘ ደረጀት እስክ ለባጼሕ መርዓየት ወጂበት ወከናከን ክምሰል ወዱ ዲቡ አከደው። እድንያይት አምዕል ጋብሆት ባዶብ ወጀሐር ዮም 10 ጁን ዲብ አስመረ ሐረት ውዛረት ሐርስ ዘከረት። ተፋሲሉ ምን መንሱር ዑስማን። ለአምዕል አርዳ ሕቁቃታ እት ሐንቴ ለትብል ስቅራት ጠለብ ሕቁቅ አዋልድ አንሳት ዲብ ቀድየት አርድ እብ ረከዞት ክም ዘከረት ፈርዕ ዕላቃት ዓም ናይለ ውዛረት ሐበረ። ምዲር ዓም ቅስም ኤክስቴንሽን ሐርስ አሰይድ ሰመረ አምለሶም እት ለአስመዐያ ከሊመት፣ ሀደፍ እድንያይት አምዕል ጋብሆት ባዶብ ወጀሐር ፈዛዐት መጅተማዕ ዲብለ ቀድየት እግል ወቀሎት ወጅህድ ሕበር እግል አትናያት ለትሐሬት ስቅራት ህዬ፣ መሰል ተጃርብ አዋልድ አንሳት ዲብ ፈዓልየት አህዳፍ ዳይም ናይ ተጠውር እብ ዓመት፣ ዲብ ዳይመት እዳረት አርድ ህዬ እብ ፍንቱይ እግል ወደሖት ክምሰልሁመ ዶር መርሒት ወቀራራት አዋልድ አንሳት እግል አደቀቦት ክም ቱ ወደሐ። አሰይድ ሰመረ እንደ አትላ፣ ምን አምዕል ሕርየት እንደ አንበታ፣ እብ መሻረከት ውቅል ናይ አዋልድ አንሳት ለሰርገላ ወራታት ሕፍዘት ማይ ወትርበት፣ ብንየት ከዛናት ወእክረት፣ ወተዶት ጣቀት እቅትሳድ፣ መጎጎ አድሐነት፣ ወራታት ሸትል ወሕዝዓት እበ ከስስ እብ ዕልብ ለተላ ተቃሪር ቀርበ። ዲብለ መናሰበት፣ ልእከት መትምማይ ሰክረቴር ውዕል መነዘመት ምጅልስ ቅራን ባዶብ፣ ፈዓልየት መሻረከት አዋልድ አንሳት ዲብ ጋብሆት ባዶብ ወድብር አራዲ ለትሸርሕ ሐብሬ፣ እብ መሕበር ወጠን አዋልድ አንሳት ኤረትርያ፣ ክምሰልሁመ ዶር ወወራታት እድንያይ ውዕል ጋብሆት ባዶብ፣ ሓድረት ሓለት ወጠን፣ በራምጅ መጋብሃት ወጋብሆት ጀሐር፣ ክምሰልሁመ ቅሰስ ዐውቴ ሰብ መሰል ሰኔት ላተን አዋልድ አንሳት ቀርበ። መሻርከት ህዬ፣ ዲብ አዳለዮት ንዙም ስትራቴጂ ወጠን ወስታት ጋብሆት ባዶብ ወጀሐር፣ አደቀቦት ሰዳይት፣ መሻረከት ወሕቁቅ አዋልድ አንሳት ዲብ ራትዐት ገበይ መትነፈዖት አርድ ወዐማር እብ ኩሉ ጀሀት፣ ክምሰልሁመ፣ ዲብ ፈዓልየት ደማነት ለቡ መትነፈዖት አራዲ ሐርስ ለአመመው አራእ ወፊናታት ቀደመው። ዲብለ ናይ ዝክረት በርናምጅ፣ ምን ውዛራት ሐርስ፣ አርድ፣ ማይ ወድዋር፣ እዳረት አቅሊም፣ በዐል ስልጠት ዕጨይ ወሔዋናት ከደን ክምሰልሁመ፣ ምን መሕበር ወጠን አዋልድ አንሳት ኤረትርያ ለትወከለው መስኡሊን ወሰብ መቅደረት ሹሩካም ዐለው። ዲብ ለትፈናተ ድወል ለነብሮ ኤረትርዪን እግል ረዘቆት እማነት ሹሀዳ ወራዕየት ዓይለት ሹሀዳ ሰዳየት ግሩሽ ክምሰል ወደው፣ ውዛረት ዐመል ወራዕየት እጅትማዕየት እስክ ኤሪና ለነድአቱ ተቅሪር ሐበረት። እብ አሳስ እሊ፣ እብ ስሜት እማነት ሹሀዳ ለትከምከመው ስካን መዲነት ሲንሲናቲ አሜሪካ 5000 ዶላር፣ ዲብ ካናዳ ህዬ ለጅነት ስካን ካልጋሪ 16305፣ ዲብ ቶሮንቶ ምን ሄራር እብ እገር ለጃመዐ 12882፣ አንፋር መታብዐት ቀንዴል ቲዩብ 12000፣ ለጅነት መዲነት ኤድመንተን 7472፣ ለጅነት ሃሚልተን 7000፣ ሕሱራም ኤረትርዪን ስካን መዲነት ኪችነር ወዋተርሉ 5302፣ ለጅነት አዕያድ ሞንትሪያል 3675፣ ስካን መዲነት ጋልፍ ወሊንግተን 1160፣ መሕበር ጃልየት መዲነት ለንደን ኦንታርዮ 630፣ ክምሰልሁመ ለጅነት መዲነት ዊኒፐግ 7000 ዶላር ካናዳ እግል ረዘቆት እማነት ሹሀዳ በርከተው። እለ እበ ትሸብህ፣ ዲብ መዲነት ጀርመን ፍርቀት ጽንዓት 2450፣ ለጅነት ወጠን ቩፐርታል ወድዋራ 2000፣ ለጅነት ወጠን ፍራንክፈርት 8000፣ ለጅነት ወጠን ካስል ወድዋራ 1551፣ ለጅነት ወጠን ሽቱትጋርት ወድዋራ 3985፣ ኤረትርዪን ስካን ዱዘልዶርፍ ወድዋረ ህዬ 3400 ዩሮ ትባረዐው። እምበል እሊ፣ ዲብ ካናዳ ለነብሮ ምዋጥኒን 19307 ዶላር እማነት ብነ እግል ኢትትከየድ እብለ ትብል ስሜት ለልትአመሮ፣ ዲብ ለትፈናተያ ድወል ለነብሮ ኤረትርዪን 3600 ዶላር፣ ክምሰልሁመ ምን ጀርመን አዋልድ አንሳት ፎርንሃይም 4500 ዩሮ፣ ዲብ በርሊን ለነብሮ ምዋጥኒን 3000 ዩሮ፣ ልጃን ደውለት ሙኒክ ወድዋረ 4800 ዩሮ፣ ብዝሓም ምዋጥኒን ህዬ እብ ዓመት 27015 ዩሮ እግል ረዓየት ወዓይለት ሹሀዳ አበርከተው። ዲብ መዲነት ከረን እብ መናሰበት ዝክረት 20 ጁን እግል ዓኢለት ሹሀዳ ወአጀኒት ሹሀዳ ሰድየት ግሩሽ ወዐፍሽ እት ገብእ ህሌት፣ ዲብ አቅብር ሹሀዳ ህዬ ወራታት ኬዋ ትሰርገለ። እብ አሳስ እሊ፣ ስካን ድዋራት ስስ ሐድ 40000 ናቅፈ፣ ክልኤ ንኡሽ አፍረዓት በለድይን፣ ሸቃለ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ህዬ፣ ምን ናይ ሸህር ግሩሾም ለትፋገረወ 33600 ናቅፈ አትመቃርሐው። እለ እበ ትሸቢህ ሸባብ እዳረት ደዋይሕ አሸረ ምዴርየት ሐጋት እብ ነሐሮም አብያት ዓይለት ሹሀዳ ለአሰኑ ህለው። እሊ ክእነ ዲብ እንቱ፣ ሸዐብ፣ ሸቃለ ሕኩመት፣ ዴሽ፣ አንፋር ፖሊስ፣ ሰዋጌን ሚኒባሳት ወብዕዳም፣ አስክ ዮም 20 ጁን ዲብ አቅብር ሹሀዳ መዲነት ከረን ነዳፈት፣ ከስከሶት ዕጨይ ወአሳናይ ለከምከመ ወራታት ሰርግሎ ህለው። ወካይል ኤረና ህዬ እግል እሊ ሐብሬ እሊ ሃይባምና ቶም። ስካን እዳረት ደዋይሕ ተረ እምኒ ምዴርየት ድባርባ ማሎም ወነሐሮም እንዴ ነዘመው፣ ሕዲነ አፍሱል ምህሮ መድረሰት መአንብታይት ወምግባይት ደረጀት ሐል እግል ሊደው መባደረት ነስአም ህለው። ሙዲር ወመመቅርሓይ ሽቅል ናይለ እዳረት ደዋይሕ እግል ኤሪና እተ ሀበወ ሐብሬ፣ ስካን ደገጊት ተኺታ፣ ጒላ ወተረ እምኒ እብ ለአፋገረው ዝያድ 450000 ናቅፋ አርበዕ ቅርፈት እግል ብንየት ለአንበተ ሽቅል ዲብ ደረጀት ተማመት ክምሰል በጽሐ ሸርሐው። ልጃን ደገጊት ወለጅነት ዋልዴን እብ ጀህቶም፣ እት ሰነት 2021 ሰረፋሪፍ ለትሓበረ ዲበ ዝላም ዲብለ መድረሰት ለእጅሬቱ ደማር ሐድ 70000 ናቅፋ እንዴ አትፋገረው ክምሰል አስነዉ እንዴ ዘከረው፣ እትለ መደት እለ ህዬ መቅደረቶም እንዴ ነዘመው ወሱክ አፍሱል ሸቁ ክም ህለው ሐበረው። ምዲርለ መድረሰት መምህር ግርማይ መሐሪ ህዬ፣ ጭብ አፍሱል ምህሮ ሐል እግል ልርከብ ስካን ለነስአወ መባደረት ዲብ ወራታት ደሪስ ወአድረሶት ረሄት ለለአመጽእ ክምሰልቱ አፍሀመ። መድረሰት መአንብታይት ወምግባይት ደረጀት ተረ እምኒ 15 አፍሱል ለበ እት ገብእ፣ እትለ መደት እለ እግል 1763 ደራሳይ ክዳማት ተህይብ ህሌት። መጥበዐት ሕድሪ እብ አላት አንድሮይድ ለአዳለው፣ እብ ኬትባይ ተኪኤ ተስፋይ ለአዳለ ጥዉር ቃሙስ እንግሊዝ ወትግሪንያ፣ ክምሰልሁመ እብ ሶት ለሰጀለ፣ እብ ኬትባይ ሀይለስላሴ ወልዱ ለትከተበት ክታብ ሓምድ እድሪስ ዐዋቴ፣ እት ዮም 15 ጁን አድሐረው። ዲብለ መናሰበት ምን መጥበዐት ሕድሪ አሰይድ ኤፍሬም ሀብተጼን፣ እትለ መደት እለ ክታብ ምን ለልጣባዕ ወረቀት እንደ ሐልፈ፣ እብ ለትፈናተ እስሉብ ዲብ ቄርአት ባጽሕ ክም ሀላ እንደ ሐበረ፣ ክታብ ሓምድ እድሪስ ዐዋቴ እብ ሶት ገዲም ሰሓፊ አስመሮም ሀብተማርያም እንደ ትሰጀለ ድሉይ ክምሰል ሀለ ሐበረ። ቃሙስ እት ዐቦት ህግያ፣ ክምሰልሁመ ዲብ ሕፍዘት ሕሩፋት፣ ለጥም ወብሂላት አሳስ ክምቱ እንደ ሸርሐ ህዬ፣ መጥበዐት ሕድሪ እሊ እንደ ፈሀመው፣ ለእብ አሰይድ ተኪኤ ተስፋይ ሰነት 2012 ለትዳላ ጥዉር ቃሙስ እንግሊዚ ትግሪንያ፣ እብ መቅደረት ናይ ከርስ ሰብ ምህነት ሸባብ ለትጠወረት አለት አንድሮይድ ክምሰል አዳለው ሐበረ። ለሀደፍ እሊ ሐድ 144,000 ሐርፍ ለጻብጥ ቃሙስ ዲብ ሞባይል ወታብሌት ክምሰል ልዳለ እንደ ገብአ፣ እብ ገበይ ቀላል ዲብ መንፈዐት ክምሰል ልውዕል ክምሰልቱመ ወደሐው። አሰይድ ተኬ ተስፋይ እብ ጀህቱ፣ መጥበዐት ሕድሪ ወቀይ ትሩድ ክምሰል አውቀው ሐቆለ ሸርሐ፣ እለ መስል ሽቅል ዲብ ህግየ ትግርኛ ሌጠ እንዴ ኢልትሐደድ፣ ዲብለ ብዕዳት ሀገጊት ዐድናመ እግል ልትከደም እቡ ትፋነ። ሓይሳም ሙተቅብለትነ፣ አዜ አክባር ቀበት ዐድ ዲብል እንዴ አትመምነ፣ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ኢራን። ኢራን ክም አተላላይ ናይላ ምስል ድወል ላቲን አምሪካ ትወድዩ ለህሌት እትፋቃት፣ ምስል ኩባ ስስ እትፋቃት ፈርመት ከሌት። ለእትፋቃት ዲብ ሰለስ ደውለት ናይለ አቅሊም ጀውለት ወደ ለአስመነ ርኢስ ኢራን ኢብራሂም ራኢሲ፣ ማለ 15 ጁን ምስል ውቁላም ሰብ መዝ ኩባ ዲብ መዲነት ሀቫና እት ለወደዩ ህድግ ቱ። ክልኢተን ለደውለት ዲብ መጃላት ተጃረት፣ ዓፍየት ወቴክኖሎጅየት እብ ሕበር እግል ልሽቀያ እትፋቃት ህለያ። ኢራን እተ ሐልፈያ ሰለስ አምዕልመ ምስል ቬኔዙዌላ ወኒካራጓ እለ መስል እትፋቃት ክምሰል ወዴት ልትዘከር። ለእትፋቃት ዕላቀት ኢራን ወድወል ላቲን አምሪካ እግል አተረዶት ገብእ ለጸንሐ ወራታት ገጽ ቀደም ለቀድም ክምሰልቱ ልትሐበር። ተድሪብ ሕበር አምሪካ ወግብለት ኩርያ ፈርሀት ክምሰል ከልቀ ዲበ ለትሐብር ቅብለት ኩርያ፣ ማለ 15 ጁን ክልኤ ናይ መሳፈት ሐጫር ባሊስቲክ ሚሳይል ጀረበት። ለዲብ እንክር ምፍጋር ጸሓይ ናይ ምልክየተ ላቱ አካናት ለትለከፈ ሚሳይላት፣ ረድ ፍዕል ናይላ ተድሪብ ሕበር ክምሰልቱ ቅብለት ኩርያ ሕብርት ህሌት። ምናተ ጃፓን ለሚሳይላት ዲብ ሕዱዳታ ናይላ በሐር በለት ክምሰል ዋድቀ እንደ ሐበረት፣ ዲብ ቅብለት ኩርያ ሸክወታት ቀድም ህሌት። ግብለት ኩርያ ወጃፓን ሐቆ ለገብአ ጀርቤ፣ ሐቴከ እብ ጀህታ እት ለአፍገረያሁ ሸሬሕ፣ እግል ትምጸእ ለትቀድር ፈርሀት እግል ጋብሆት ናይ ዐስከርየት ወእምን ዕላቀተን እግል ለአደቅባ ክምሰልተን ሐበረያ ከለያ። እሊ ክእነ ዲብ እንቱ፣ ኢመስኩበት ሽብህ ጀዚረት ኩርያ ዝያድ ክምሰል ልትኬለም ትወዴ ክምሰል ህሌት ሸክዋታ ለትቀድም አምሪካ፣ ዲብ ቅብለት ኩርያ መነዕ ሐዲስ ክምሰል ቀረረት ሐበረት። እሊ ማሌ 15 ጁን ለሰብተ መኔዕ መጃል ነወውየት ቅብለት ኩርያ ለአመመ ክምሰል ዐለ ሕቡር ህለ። አምሪካ ዲብ ቅብለት ኩርያ መነዕ ናይ በይን ዲብ ወዴ እሊ ሰልፋ ክምሰል ኢኮን ተቃሪር ለሐብር። ናይ አክር ከበር ሜትሮሎጂ። እትለ ወርሕ ጎነ እብ ደረጀት እዲነ ለትወቀለት ቅያስ ሐፋነት ክምሰል ሰጀለት ተቃሪር ሜትሮሎጂ ሐበረ ከላ። ዲብ አምዕሎታት ሰልፍ ናይ እሊ ወርሕ ጎነ ምግባይት ጌማም ሐፋነት እዲንያ ዝያድ 1.5 ዲግሪ ሴንቲግሬድ ክምሰል ባጽሐ ለተቅሪር እብ ተውሳክ ለሐብር። ለሓለት ኢመስኩበት ሓለት ጀው ለትአሽር ክምሰልታ ለሸርሖ ሰብ መቅደረት፣ እሊ እግል ልትከረዕ ጅህድ ሕበር እግል ልትደቀብ ተሐሰበው። እሰነት 2015 ዲብ መዲነት ፓሪስ ፈረንሳ ለትበጽሐ እትፋቅ እድንያይ ወዕላ ጀው፣ ጌማም ሐፋነት ዐለምና ምን 1.5 ዲግሪ ሴንቲግሬድ እግል ኢልሕለፍ ክርዓት ክምሰልቱ ልትአመር። ለእትፋቅ እግል ልትፈዓል ዐደድ መትነፍዖት ፈሐም እግል ልንቀስ፣ ለትትጀደድ ጣቀት እግል ትሸቄ እባ ዲብላ ለልብል እትፋቅ ብጹሕ ክምሰል ዐለ ህይ ልትዘከር። ምናተ ለእትፋቅ እግል ልትፈዓል ትሩድ ምስዳራት እድንያ ልትነሰእ ክም ይህላ ተቃሪር ለአፍህም። መትሐምረግ ሓለት ጀው እትሊ ወቅት እሊ ምን ለአግደ አስባብ ከሰር አዳም ወእቅትሳድ ዐለምና ጋብእ ክምሰል ሀላ ልትአመር። ከገድም ሓይሳም ሙተቅብለትና መታብዓትኩም ዲብ ነሐምድ አዜ ዲብ አርእስ አክባር እግል ነቅብል ቱ። እት አቅሊም ምግብ እግል ዝክረት 20 ጁን በራምጅ ፈን ወኬዋት ሰረገላ። እድንያይት አምዕል ጋብሆት ባዶብ ወጀሓር ዛከረት። ዲብ ካርጅ ለነብሮ ኤረትርዪን እግል ረዓየት ዓይለት ሹሀዳ ሰዳየት ግሩሽ ወደው። አምሪከ ምስል ድወል ላቲን አሜሪከ ወምስል ኩባ እትፋቅ ፈርማት ከሌት። ተድሪብ አምሪከ ወግብለት ኮርያ ለአፍረሀያ ግብለት ኮርያ ባሊስቲክ ሚሳይል ጅርብት ህሌት። እትለ ወርሕ ጎነ ለትወቀለ ቅያስ ሐፋነት ክምሰል ሰጀለት ተቃሪር ሜትሮሎጂ ሐበረ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ። ወደሐን አምስሉ።